ଦେଢ଼ ହେଲା ଗୋଟା ଇଞ୍ଚା ଗଠିଲା ମାରିବୁ ଦେଢ଼ ଆଙ୍କନି କାଇଁ ଜିରା କାଇଁ ପାଟ ଗୋଟେ ଗୁଡା ଥିଲା ଢାଳି କାଇଁ କନ କହିଲା ତମର ପିଟାଟା ଢୁକି ଦେଇ ଆଙ୍କଛୁ କାଇଁ ପିଟାର ଉଠେଇ ଗଲେ ତମର ମୁଁ ଉଡି ଯାଉ ତ ଛୁଡ଼ି କହିଲା ବା পুরে দু এই বোতলটা পাটি ভিতরে পরে যায় হ্যাঁ হ্যাঁ ମତେ ଟିକେ ଦେନି ପିଇବା ଦଉନି ଟିକେ ଦେ ଟିକେ ପିଇଦବ ତୁ ସବୁ ପିଇଲୁ ମତେ ସେତିକି ଦେ ପିଇଦେନି ଦେ ମୁଁ ସେତିକି ପିଇଦେନି ଦେ এই ঢাল এই ঢাল তো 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 ঢাল লাগা না সে ঢাল দাও ঢাল তু পি পি তা কোন বড় আ করে এই তো কোন জোর আসে ঢালি হ্যাঁ বাস সইলা